ມາວາງນີ້ ກຸຕິຫຼວງປູ່ ຫຼວງປູ່ເສົານີ້ ມັນເປັນຄ້ອງ ເພິ່ນປະດັບດ້ວຍຄ້ອງຕາມກຳແພງ ບໍ່ຮູ້ວ່າຕີໄດ້ຫຼືບໍ່ໄດ້ ມີຄ້ອງນ້ອຍຄ້ອງໃຫຍ່ ແຕ່ວ່າບໍ່ຮູ້ວ່າວັດນີ້ເພິ່ນກ່ຽວແກ່ອີ່ຫຍັງກັບຄ້ອງ ໄປໝ່ອງໃດແກ່ໃດມຸມໃດເພິ່ນກໍປະດັບດ້ວຍຄ້ອງ ຕົກແຕ່ງດ້ວຍຄ້ອງ ຄ້ອງເພິ່ນກໍເປັນລາຍນີ້ ລາຍພະຍານາກ ຄ້ອງເລັກຄ້ອງນ້ອຍ ອັນນີ້ກໍສົງໄສຊິເປັນຄ້ອງອີ່ຫຼີ ຄືບາງທີເພິ່ນມີເຊືອກຫ້ອຍພ້ອມນະ ເຫັນບໍ່? ບໍ່ແມ່ນຄ້ອງຊິເຮັດອັນຕິດໃສ່ກັບກຳແພງນີ້ ບໍ່ແມ່ນ ໂຕນີ້ເປັນຄ້ອງອີ່ຫຼີ ຊື້ມາກໍມາຫ້ອຍໃສ່ເຮັດເປັນກຳແພງ ເພາະວ່າໂຕນີ້ມັນເປັນກຸຕິຂອງຫຼວງປູ່ເສົາ ຄົນກໍຊິມາຂໍພອນ ກາບຂໍພອນສັກກາລະຫຼວງປູ່ຢູ່ນີ້ ມັນຕິດດອກໄມ້ດອກໆ ກໍມາຂໍພອນ ຂໍພອນແບບ ເຮົາມີພອນອີ່ຫຍັງ ເຮົາຢາກໄດ້ອີ່ຫຍັງ ເຮົາຄິດສິ່ງໃດ ຂໍສິ່ງໃດ ເຮົາກໍມາຂໍເອົາກັບຫຼວງປູ່ນີ້ລະ. ແຕ່ວ່າຊິປະສົບຜົນສຳເລັດ ບໍ່ປະສົບຜົນສຳເລັດນີ້ກໍບໍ່ຮູ້ຄືກັນ. ໂຕນີ້ມັນເປັນບໍລິເວນທາງໃນວັດ ເພິ່ນອອກຈາກກຸຕິຫຼວງປູ່ມານີ້ກໍຊິເປັນຫຼົ່ມກົກໄມ້ຫຼົ່ມລື່ນ ເບິ່ງຕິ ເຢັນໃດນີ້ ບໍ່ຮ້ອນ ແບບເຢັນ ຫຼົ່ມລື່ນດີ ເພາະວ່າໄປຍາມທ່ຽງແລ້ວໃດນີ້ ແຕ່ວ່າມັນກໍຍັງຫຼົ່ມລື່ນຢູ່ ກໍຂໍອະໄພໃນການເວົ້າຜິດເວົ້າຖືກນຳເດີ ເຮົາຈະຫັດເວົ້າຫັດພາກນີ້ຕິ. ອັນນີ້ກຸຕິຂອງຫຼວງປູ່ຫຼວງຕາ ເຫັນຢູ່ບໍ່? ລາວຖືອັນຜ້າສະບົງວາບໆຢູ່ນະ ໄປຖ່າຍລາວເນາະ. ລາວກໍຕາກຢູ່ຮິມນ້ຳ ໃນກຸຕິນີ້. ໂຕນີ້ກໍດອກໄມ້ທີ່ເຮົາເອົາມາສັກກາລະບູຊານີ້ລະ ເພິ່ນກໍເອົາມາເທໄວ້ວາງນີ້. ຍ່າງມາອີກນີ້ ໝ່ອງນີ້ກໍຊິເປັນໝ່ອງອັນເພິ່ນສັນເຂົ້າແລ້ວ ເພິ່ນກໍຊິມາລ້າງບາດຢູ່ວາງນີ້ ໝ່ອງລ້າງບາດ. ໂຕນີ້ກໍຊິເປັນຍ່າງມາເລື້ອຍໆ ກໍຊິໝ່ອງນີ້ ໝ່ອງນີ້ຮິມນ້ຳ ເຫັນຢູ່ບໍ່ນ້ຳ? ໂຕນັ້ນເຮືອ ເຮືອກົມປະມົງບໍ ເພິ່ນມາຈອດໄວ້ນີ້. ເພິ່ນກໍຂີ່ໄປທາງຝັ່ງພຸ້ນກໍໄດ້ ແບບເພິ່ນຂີ່ເຮືອຕວດຕາອີ່ຫຍັງຈັ່ງຊີ້ລະມັ້ງ ເພາະວ່າເປັນເຮືອປະມົງ. ເຢັນດີເທົ່າໃດ ບັນຍາກາດດີ ຮົ່ມລື່ນຂະໜາດນີ້ ວັດນີ້ ໝ່ອງນີ້ຖ່າຍຮູບສວຍໄດ໋ນີ້ ເພາະວ່າມັນຍື່ນລົງໄປໃນນ້ຳພຸ້ນ. ຕາຂ່າຍອັນທີ່ລາວເອົາອັນນັ້ນມາປູໄວ້ ຜ້າສະແລງສີຂຽວໆມາປູທັບໄວ້. ເບິ່ງຕິ ກົກໄມ້ກົກຕອກ ກົກບັກໃຫຍ່ໜຶ່ງ ຊິບໍ່ໃຫ້ມັນຮົ່ມລື່ນໄດ້ຈັ່ງໃດ. ເຢັນບໍ່ຮ້ອນ ມາບໍລິເວນນີ້. ອັນນີ້ກໍສາລາເພິ່ນ ສາລາການປະຮຽນ ໝ່ອງທີ່ຫຼວງປູ່ຫຼວງຕາມາສັນເຂົ້ານັ້ນລະ. ຊິພາເຂົ້າມາເບິ່ງ ຍ່າງມານຳກົ້ນມາເດີ. ນີ້ມີຄົນເຂົ້າໄປຂໍພອນພ້ອມ ໄຫວ້ພະຂໍພອນ. ໂຕນີ້ຊິເປັນແບບພະປາງທີ່ລາວນອນນະໄດ໋. ປະຫວັດ ມີປະຫວັດພ້ອມ ປະຫວັດ ແລ້ວຖອດເກີບສາກ່ອນ ແລ້ວເຂົາບໍ່ໃຫ້ໃສ່ເກີບເຂົ້າໄປ ຖອດເກີບອອກສາກ່ອນ. ອັນນີ້ຫົງທີ່ປະດັບຢູ່ທາງໜ້ານີ້ ຫົງສອງໂຕ. ອັນນີ້ເພິ່ນກໍຂໍພອນ ກຳລັງນົບມືຂໍພອນຢູ່ນະ ແລ້ວກໍກາບລົງໄປ. ມີພວກມາທາງຫຼັງບາດນີ້ ພວກຕູ້ໜ້າຕ່າງເພິ່ນນີ້ເປັນສີທອງເວີຍ ເຂົາເຈົ້າທາສີທອງ. ໂຕນີ້ອັນແນວທີ່ໃສ່ພາເຂົ້າຖວາຍພະນະ ທີ່ເຄນພະ ເອົາໝໍ້ຕັ້ງໃສ່ຫັ້ນ ແລ້ວກໍເອົາອີ່ຫຍັງແກງຕັກໃສ່ ກໍສຸກໄປບາດນີ້. ໂຕນີ້ພະພຸດທະຮູບຢູ່ທາງຫຼັງອັນພະນອນຫັ້ນໄດ໋ນີ້ ສາມຮູບ ພະພຸດທະຮູບສາມຮູບ ເພິ່ນກໍໃສ່ໄວ້ໃນກະຈົກ ຢູ່ໃນອັນສາລາເພິ່ນນີ້ກໍເຢັນໄດ໋ ບໍ່ຮ້ອນ. ເພິ່ນກໍທາກົກເສົາອີ່ຫຍັງ ເພິ່ນກໍທາໄວ້ແບບສີທອງ ປະຕູໜ້າຕ່າງເພິ່ນເຮັດເປັນສີທອງເບິດ. ບາດນີ້ກໍຍ່າງມາວ່າ ອັນນີ້ໝ່ອງນີ້ມັນສອດໄປຫັ້ນ ສອດໄປຫາປູ່ສີຂາວຫັ້ນຕິ ພະຍານາກສີຂາວນີ້ສອດໄປຫັ້ນ ໃຜຍ່າງອອກໄປຈັ່ງກໍຍ່າງສອດໄປທາງນີ້ກໍໄດ້ ເຫັນບໍ່ ນະ ຍ່າງໄປນີ້ ທີ່ຫຼວງປູ່ສີຂາວຕັ້ງຢູ່ຮິມນ້ຳຫັ້ນຕິ ຫຼວງປູ່ພະຍານາກນະ ຍ່າງອອກໄປນີ້ກໍທະລຸອອກໄປຫັ້ນກໍໄດ້ ຖ້າໃຜບໍ່ຢາກກັບໄປທາງນັ້ນ.